ཇུ་ལེ་ཀ་ས། ཏེ་ནེ་ཡང་ང་དང་མདང་ངི་ནང་པའི་ཆོས་སྐུལ་ཚོགས་པའི་ནང་མདང་ངི་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་ང་དང་ད་ཐུགས་བསྐྱེད་པའི་ཚུལ་ལ་མདང་ཏེ་ནེ་སངས་རྒྱས་འོད་དཔག་མེད་ཀྱི་དྲུང་དུ་སེམས་བསྐྱེད་ཚུལ། འོ་ད་ཏེ་ནང་ནེའང་ཏེ་ནེ་བདེན་པའི་ད་ང་དང་ཨེ་ལེ་ཕྱུགས་རྫི་ལྟ་བུའི་སེམས་བསྐྱེད་ཞུས་ཏེ་ད་མདང་ང་དང་ཞུས་ས་ལ། ད་ཏེ་ཕྱུགས་རྫི་ལྟ་བུ་ཞུ་བ་ཅིག་ན་ད་ཏེ་ཀ་ཟུག་ཤེས་ཞུས་ཏེ་ནོག་ཞུ་ཁན་བོ། ཨ་ནེ་ལེ་རུ་ཇ་ནེ་ཨི་ཀ་དྲི་བ་ཞིག་ད་རེ་སལ་ཏེ་རག་གི་ན་ཏུས་ད་རེ་ཉི་མ་ཏུས་མ་ཐོབ་པ་ལ་ལེ། ཨིན་ནའང་ཏེ་ནེ་དག་ས་ང་དང་རྒན་ལེ་ཏེ་ནེ་དཀོན་མཆོག་བསམ་གྲུབ་པའི་ལྟེ་བ་ཏེ་ནེ་མ་ནེ་ལན་རྒྱས་པ་བྲིས་ཏེ་སལ་ལ་མཛད་དེ་འདུག། ད་ཨིན་ནའང་ཏེ་ནེ་ལྟོས་ཅིན་ཀྱག་ཟེར་ན། ད་ང་དང་ངི་ཕྱུགས་རྫི་ཟེར་ཅེས་སི་དོན་དག་པོ་ཨི་ཟུག་ག་ང་དང་ངི་སེམས་ཅན་འཚོ་ཁན་ཨིན་ན་ར་རྫི་ལྟ་བུའང་ཞུ་རུག་པ། ད་ར་རྫི་དང་ཕྱུགས་རྫི་ཟེར་ཏེ་ཕྱུགས་ཞུ་ན་ང་དང་ད་བ་ལང་དང་དུད་འགྲོ་དང་ཏེ་འཚོ་མཛད་ཁན་ཧ་ལ། ཏེ་ནང་ནའང་ཏེ་ནེ་ང་དང་ཕྱག་དཔེ་གུན་ནེ་ཏེ་ར་རྫི་ང་དང་ཞུ་རུག་པ། ད་ཕྱུགས་རྫི་ཏེ་འོ་ནོག་ལ། ད་འོ་ཏེ་སེམས་བསྐྱེད་ཅེས་པའང་ཏེ་ནེ་ང་དང་བློ་སྟོབས་པས་ན་ང་དང་སེམས་སི་སྟོབས་སི་ཁྱད་པར་རེ་ཀ་ནེ་དཔེ་བཏང་ན་གསུམ་ཡོད་དེ་ནོག་ལེ། ཏེ་ནེ་རྒྱལ་པོ་ལྟ་བུ་ཞུས་ཏེ་ཧ་ལ་ཏེ་རྒྱལ་པོ་ལྟ་བུའི་སེམས་བསྐྱེད་ཟེར་ཏེ་རྒྱལ་པོ་གུན་ནི། ཏེ་ན་ཙོགས་ལ་ང་དང་གྲུ་དང་ཀ་ངན་པ་ཟེར་ཅེན་པ་ལེ། དག་ས་ང་དང་ཆུའི་ཏེ་ནེ་ང་དང་ཆུ་གྲུ་ཡང་ན་ཆུའི་ཀིས་ཏི། ང་དང་མིའི་ཕར་ཚུར་ལ་སྐྱལ་ཁན་ངན་པ་ལྟ་བུའི་སེམས་བསྐྱེད། ཏེ་མཇུག་མའི་ཀ་ཏེ་ནེ་ཕྱུགས་རྫི་ལྟ་བུའི་སེམས་བསྐྱེད་ཞུ་ནའང་ད་འོ་ཏེ་འོ་ནོག་ཧ་ལ་ལེ་ཕྱུགས་རྫི། ད་ཏེ་བོའི་ནང་ང་ང་དང་ཁྱད་པར་ཙོགས་པོ་འོ་ཏེ་སེམས་བསྐྱེད་ཟ་ནེ་ཏེ་ནེ་ང་དང་བོ་དྷི་ཙིཏྟ་པོ་ཧ་ལ་ལེ། བོ་དྷི་ཙིཏྟ་པོ་ཏེ་ནེ་ང་དང་ད་བསྐྱེད་ད་མཛད་ཟ་ནེ། ད་སེམས་ཅན་ནི་དོན་དག་བསྐྱེད་ཟ་ནེ་ད་བློའི་སྟོབས་ཙོགས་སི་ཁྱད་པར་ཙོགས་པོ་དཔེར་ན་གསུམ་ཡོད་དེ་ནོག། ཀ་བོ་རྒྱལ་པོ་ནོག་ཧ་ལ་ལེ། ཏེ་ནེ་རྒྱལ་པོ་གུན་དང་པོ་ཁོ་རང་རང་ཉིད་ཧ་ལ་ལེ། ཅི་ཅོ་ནོག་ཟེར་ན་གོ་མ་རང་ཉིད་དེ་ཏེ་ནེ་ཕི་ལོག་གི་སྡེ་ཚང་མ། ཕི་ལོག་ནེ་ཡོད་ཁན་པོ་ཚང་མ་ཟིལ་གྱིས་མནན་ཏེ། ད་ཟིལ་གྱིས་མནན་ཟེར་ན་རྒྱལ་པོ་ཞིག་ཨིན་པ་ནེ་ཕར་ལ་ཏེ་རྒྱལ་པོའི་ཡོག་ག་ཡོད་ཁན་ནི་སྡེ་ཚང་མ། ད་ང་དང་སྡེ་ཟེར་ན་ཨི་ཟུག་ཨིང་ལིཤ་ན་གུ་རུབ་ཞུ་ཅེས་མེད་ན། འོ་ཏེ་སྡེ་ཚང་མ་ཏེ་ནེ་ཟིལ་གྱིས་མནན་ཏེ། ཏེ་ནེ་རང་ཕྱོགས་ཟེར་ན་ད་རང་ངི་ཕྱོགས་ལ་ཡོང་དགོས་པ། རང་ངི་ཕྱོགས་པོ་ཏེ་ནེ་ང་དང་ད་ང་དང་ཏེ་རང་པོ་ཏེ་ནེ་མ་ནེ་བསྟོད་པ་དང་། ད་མ་ནེ་གཟི་བརྗིད་དང་། ཏེ་ནེ་མ་ནེ་རྒྱལ་ཁ་དང་། ཏེའོ་ཏེ་ནེ་ང་ལ་རང་ང་ལ་ཐོབ་སྟེ་ཏེ་ནེ་རང་རང་རྒྱལ་པོ་ཅོས་པ་སང་། ཏེ་ནེ་ཏེའི་སྟིང་ནེ་ཏེ་ནེ་ཁོང་ནེ་ཡོག་ག་ཡོད་ཁན་ནི་ཏེ་ནེ་ང་དང་མི་མང་ཚང་མ་སྡེ་ཚང་མ་ཧ་ལ་ལེ། ང་དང་ཞུ་ན་ད་འབངས་མི་སེར་ཞུས་ཏེ། འོ་ཏེ་འོན་ཏེ་ནེ་ང་དང་སྐྱོང་ཅེས་སི་འདོད་པ་བོ་འདོད་པ་ནང་བཞིན། འོ་ཏེ་འོ་ད་ང་དང་ཨི་བོ་ང་དང་དཔེ་ཙོགས་ཤིག་ནོག་ཧ་ལ། འདོད་པ་ནང་བཞིན་ཏེ་ནེ་དང་པོ་དང་པོ་ཏེ་ནེ་རང་སངས་རྒྱས་སི་གོ་འཕང་ཏེ་ནེ་ང་དང་ཐོབ་སྟེ་ཐོབ་ཅེས་སི་ཐབས་པོ་མཛད་དེ་ཏེའི་སྟིང་ནེ་སྟིང་པོ་ནེ་ཏེ་ནེ་སེམས་ཅན་ཚང་མ་སངས་རྒྱས་སི་གོ་འཕང་ང་ཏེ་ནེ་ང་དང་བཀོད་ཅེས་སི་ཏེ་ནེ་འདོད་པ་རྒྱལ་པོ་ལྟ་བུའི་སེམས་བསྐྱེད་ཞུ་རུག་ཧ་ལ་ལེ། འོ་ད་ཏེ་ནེ་ངན་པ་ལྟ་བུ་ཟེར་ཁན་བོ་ཅི་ནོག་ཟེར་ན་ང་དང་ཆུ་གྲུ་དང་ཀ་ན་ལེ། ད་ཆུའི་ཀིས་ཏི་ཧྲུལ་ཁན། ད་ང་དང་གཙང་པོ་ཞིག་ཨིན་ན་ཏེའོ་ང་དང་མཚོ་ཨིན་ན་ཏེ་ཡང་ནེ་དལ་དོ་ང་དང་སྐྱལ་ཆོག་པ་མི་གུན་ལེ་ཧ་ལ། ཏེ་ཟ་ནེ་ཅི་ནོག་ཟེར་ན་ངན་པ་ཟེར་ན་ང་དང་གྲུ་དང་ཀ་ནེ་ཆུ་གྲུ་དང་ཀ་ནེ་ཀིས་ཏི་ཧྲུལ་ཁན་ཧ་ལ། ད་ཏེའོ་ང་དང་ཀིས་ཏི་བོ་དག་ས་ང་དང་རྒྱ་གར་རི་སྐད་དེ་ནོག་པ། ཨིན་ནའང་ཨི་ཟོ་གྲུ་ཟེར་ནོག་ཧ་ལ། ང་དང་གྲུ་པ། གྲུ་པ་ཟེར་ཏེ་གྲུ་ཏེ་ནེ་གྲུ་དང་ཀ་ནེ་མི་ཏེ་ཧྲུལ་ཁན་ནི་མི། ཁོང་ངི་ཏེ་ནེ་ཁོ་རང་ཏེ་ན་ཀིས་ཏི་ཡོད་དང་གྲུ་དང་རང་ཉིས་ཀ་ཏེ་ན་བཞུགས་ཏེ་ཡོད་ཀྱག་པ་ལེ། བཞུགས་པའི་ཏེ་ནེ་མི་ཚང་མ་ཚང་མ་ཏེ་ནེ་ཁོ་རང་དང་མཉམ་པོ་མི་གུན་ནང་ཏེ་ན་ཀིས་ཏི་ན་ཡོད་དེ་ནོག་པ་ལེ། ཧ་ལེ། ཀིས་ཏི་ཕངས་ཏེ་ཏེ་ནེ་ཁོ་རང་ཀིས་ཏི་ཧྲུལ་ཁན་བོ་ཆ་མ་ནོག་པ་ལེ། ཀིས་ཏི་བོའི་ནང་ཁོ་རང་གྲུ་དང་ཀ་ནེ་ཀིས་ཏི་ཧྲུལ་ཁན་བོ་བཞུགས། ཏེ་ནེ་ཏེ་ནང་ད་མི་གུན་སྐྱལ་ཆོག་པ། མི་གུན་སྐྱལ་ཟ་ནེ་ཏེ་བདེན་པ་གཙང་པོའི་མཐའ་ཐོག་མཐའ་མ་སྐྱལ་ཟ་ནེ་རང་ངི་ཏེ་ཀིས་ཏི་བཏང་བཏང་བཏང་འདི་ནང་ཕ་རོལ་ཚུ་རོལ་ཚང་མ་ཡ་ཨང་བ་སྐྱལ་ན་ཨིང་བ་སྐྱལ་ཅེས་སི་ཏེ་འདོད་པའོ་ཧ་ལ་ལེ། འདོད་པ་ནང་བཞིན་ཏེ་ནེ་རང་དང་སེམས་ཅན་ཚང་མ་ལྷན་ཅིག་ཏུ་མཉམ་པོ་ཏེ་ནེ་རྫོགས་པའི་སངས་རྒྱས་སི་གོ་འཕང་ང་ཏེ་ནེ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་འདོད་པའོ། ཏེ་ནེ་ངན་པ་ལྟ་བུའི་སེམས་བསྐྱེད་ཟེར་ནོག། འོ་ད་དག་ས་ཉེ་རང་ཞུ་ཁན་བོ་ཕྱུགས་རྫི་ལྟ་བུའི་སེམས་བསྐྱེད་ཞུ་ཁན་བོ་ཅི་ནོག་ཟེར་ན་ཕྱུགས་རྫི་ཟེར་ཁན་ནི་སེམས་བསྐྱེད་པོ་ཅི་ཞུ་ནོག་ཟེར་ན་ད་ང་དང་ར་མ་འཚོ་ཁན་ཅིག་ཨིན་འགྲོ་ཧ་ལ། ད་ དང་པོ་དང་པོ་ང་ཏང་ད་དེ་ན་ལུག་དང་ར་མ་དང་བ་ལང་གུན་རྩྭ་དང་ཆུ་དེ་ཟུག་ང་ཏང་ཐོབ་ཅེས་སི་ཕི་ཡ། དེ་ནས་དེ་བ་ང་ཏང་ཤང་ཀུ་དང་གཅན་གཟན་དེ་ནས་ད་ང་ཏང་གཅན་གཟན་གུན་ནི་ཟ་ཆོག་པ་ལེ། དེ་ཟ་ཅེས་པོ་ནི་སྐྱབས་ཏེ། ཁོང་ནི་གནོད་པ་ཅོ་མི་རུག་ག་ཧེ་བསམ་སྟེ་ར་མ་དང་བ་ལང་དང་སེམས་ཅན་གུན་ང་ལ་བཏང་སྟེ་ཁོང་རང་མཇུག་མ་ནས་དེད་དེ་འཇིག་ནང་ཅ་ར་ཨི་མིག་ཅོན་བསྟེན་བསྟེན་སྐྱོད་དེ་ནོག་པ། འོ་ན་ནང་བཞིན་ཅིག་དེ་ནས་དེ་མཇུག་པོ་ནས་ཁོང་རང་དེ་ནས་འབྲང་རྩྭ་ཆུ་འཛོམས་པོ་ཡོད་ས་ཁྲིད་དེ་ཁྱེར་ཏེ། དེ་ནས་སེམས་ཅན་ཚང་མ་ང་ལ་བཏང་སྟེ་ཁོང་རང་མཇུག་མ་ནས་ཡོང་ཆོག་པ་ལེ། མཇུག་མ་ནས་བསྟེན་གྱི་ན་ཤང་ཀུ་དང་ད་ང་ཏང་ད་ཨི་ཟུ་བ་ཟེར་ན་ཕ་ར་ཟེར་མཁན་དང་ད་ཅང་ཀི་ཟེར་མཁན་ཙོགས་ཁྱི་ཙོགས་ད་མ་ནས་ང་ཏང་རི་དང་ལྷུང་སྟེ་སེམས་ཅན་ང་ཏང་ཞུ་ན་ཀ་ཏོ་ད་ཤ་ཟ་མཁན་ནི་གཅན་གཟན་མང་པོ་ཡོད་ཀྱོག་པ་དེ་ཚང་མ་ནས་དེ་ནས་ང་ཏང་སྐྱོབ་ཅེས་སི་ཕི་ཡ་ཁོང་རང་མཇུག་པོ་ནས་དེད་དིན་ཡོང་ཆོག་པ་ཀུ་ལེ་ཀུ་ལེ་ཡོངས་པ་སང་འོ་ན་ནང་བཞིན་ཅིག་ད་དག་ས་འཕགས་པ་སྤྱན་རས་གཟིགས་ཀྱིས་དེ་ནས་སངས་རྒྱས་འོད་དཔག་མེད་དེ་དྲུང་ནས་སེམས་བསྐྱེད་མཛད་ནས། དེ་ནས་ཀ་ཟུག་ཞིག་ཐུགས་ལ་དགོངས་ཀ་ཟུག་ཞིག་སེམས་བསྐྱེད་ད་མཛད་ཀྱག་ཟེར་ན། ཨི་སྔོན་ལ་ཁམས་གསུམ་མའི་སེམས་ཅན་ཚང་མ་འདོད་ཁམས་གཟུགས་ཁམས་གཟུགས་མེད་ཁམས་ས་འོག་ས་སྟེང་ས་བླའི་སེམས་ཅན་ཚང་མ་རྫོགས་པའི་སངས་རྒྱས་སི་གོ་འཕང་ང་བཀོད་དེ། དེ་ནས་དེ་སྟིང་ནས་དེ་ནས་རང་སངས་རྒྱས་ཡིན་མོལ་མཁན་ནི་དེ་ནས་འདོད་པ་བོ། འདོད་པ་བོ། འོ་དེ་གསུམ་པའི་ཡང་ནས་དེ་ནས་དག་ས་ཚང་མའི་སང་དྲག་ཤོས་པོ་ཧ་ལ་ལེ། དེ་ནས་ཅི་ཡིན་ཀྱག་ཟེར་ན་ད་དེ་ཡང་ནས་ཚང་མའི་སང་དྲག་ཤོས་པོ་འོ་ད་ཅི་ནོག་ཟེར་ན་དེ་ནས་ཕྱུགས་རྫི་ལྟ་བུའི་སེམས་བསྐྱེད་པོ་དེ་ཡིན་ཞུ་ཡ་ནོག་ཧ་ལ་ལེ། དཔེར་ན་དང་པོ་བོ་ཅི་ཡིན་ཀྱག་ཟེར་ན་རྒྱལ་པོ་ལྟ་བུའི་ནང་ང་དེ་ནས་རང་ཡང་འདོད་པ་བོ་ཧ་ལ་ལེ། དེ་ནས་འདོད་པ་ཆེན་མོའི་དེ་ནས་སེམས་བསྐྱེད། སེམས་བསྐྱེད་དེ་དེ་ནོག་པ། འདོད་པ་ཟེར་ན་ད་སེམས་ཅན་ཚང་མ་གོ་མ་རང་སངས་རྒྱས་རྒྱལ་པོ་གྱུར་དགོས། དེ་ནས་དེ་སྟིང་ནས་རང་ན་དེ་ནས་མིང་དང་ད་ང་ཏང་མཚན་སྙན་གྲགས་བྱུང་སྟེ་དེ་ནས་དེ་སྟིང་ནས་འབངས་འཁོར་གཡོག་ཚང་མ་བསྐྱངས་ཟེར་ར་ཙོགས་ལ་དེ་བ་དེ་ནས་ང་ཏང་ཅི་ཟེར་རོགས་ཟེར་ན་དེ་ནས་བློའི་སྟོབས་ཙོགས་པོ་ཐ་མ་བོ་ཡིན་མོལ་འདུག་ག་ལེ་ད། དེ་ནས་ང་ཏང་གཉིས་པ་བོའི་ཀ་དེ་ནས་ངན་པ་ལྟ་བུའི་སེམས་བསྐྱེད་ཞུ་མཁན་པོ་དེ་ནས་ང་ཏང་དག་ས་ད། ཡེ་ཤེས་དམ་པའི་སེམས་བསྐྱེད་ཟེར་ཏེ་ཧ་ལ་ལེ། ཀ་བློ་སྟོབས་དེ་ནི་འབྲིང་པོ་ཡིན་མོལ་འདུག་པ། དེ་ནི་ད་དེ་བས་ན་ཡང་ང་ཏང་དག་ས་བྱང་ཆུབ་སེམས་དཔའ་རྗེ་བཙུན་བྱམས་པ་མགོན་པོའི་སེམས་བསྐྱེད་དེ་ཡིན་མཁན་གསུངས་མཁན་དང་དེ་ནི་རྫི་བོ་ཟེར་ན་ཅི་ཟེར་ན་འོ་ད་བདེན་པའི་དེ་ནི་དག་ས་ང་ཏང་སེམས་ཅན་ཚོགས་མཁན་པོ་ད་སེམས་ཅན་ཚང་མ་ང་ལ་བཏང་སྟེ་རང་རྗེས་སུ་ཆ་མཁན་པོ་དེ་ནི་བློ་སྟོབས་ཤིན་ཏུ་ཆེན་པོ་ཡིན་མོལ་ཏེ། ད་དེ་བས་ན་ཡང་ཞུ་རྒྱུ་ཞིག་དག་ས་ང་ཏང་རྫ་དཔལ་སྤྲུལ་རིན་པོ་ཆེ་དེ་ནི་ང་ཏང་རྗེ་བཙུན་འཇམ་པའི་དབྱངས་ལྟ་བུའི་སེམས་བསྐྱེད་ཡིན་པ་དེ་ཟུག་ག་གསུང་བ་མཛད་དེ་ནོག་ཧ་ལ། གསུང་བ་མཛད་དེ་ཡོད་དེ་ནོག། ད་ང་ཏང་ལེ། A Words of My Perfect Teacher ཟེར་ཏེ་དེ་ནི་ང་ཏང་རྫ་དཔལ་སྤྲུལ་ལེ། དག་ས་ཅི་ག་ཡིན་ནོག་པ་ལེ། སྔོན་འགྲོའི་སྙིང་ཐིག་དེ་ནི་ཀུན་བཟང་བླ་མའི་ཞལ་ལུང་གུན་ནི་ན་ད་ལྟོས་ཙོགས་དེ་ནི་གསུང་ང་མཛད་དེ་ནོག། དེ་ན་ཙོགས་ལ་དག་ས་ང་ཏང་དྭགས་པོ་རིན་པོ་ཆེ་དྭགས་པོ་ཐར་རྒྱན་ནི་ན་ཡང་འོ་དེ་སེམས་བསྐྱེད་དེ་དེ་ནི་སེམས་བསྐྱེད་དེ་དེ་ནི་བློ་སྟོབས་ཐ་མ་བློ་སྟོབས་འབྲིང་བློ་སྟོབས་དེ་ནི་ང་ཏང་ཆེན་པོ་ཞུ་ཡིན་ནོག། དེ་ན་ཙོགས་ལ་དེ་ནི་ང་ཏང་བྱང་ཆུབ་ལམ་འབྲས་སི་ན་གསུང་ང་མཛད་དེ་ཡོད་ནོག། དེ་ནི་བྱང་ཆུབ་ལམ་རིམ་ཆེན་མོའི་ན་གསུང་ང་མཛད་དེ་ཡོད་ཀྱག། ད་དེ་ན་ཙོགས་ལ་དེ་ནི་ང་ཏང་དག་ས་ཇོ་ནང་དེ་ནི་དག་ས་ལམ་རིམ་གུན་ནི་ན་གསུང་ང་མཛད་དེ་ཡོད་ཀྱག། ཞི་བྱེད་དེ་ཚང་མའི་ན་ད་འོ་དེ་ཙོགས་ལ་ད་དག་ས་ང་ཏང་སེམས་ངན་པ་ལྟ་བུའི་སེམས་བསྐྱེད། ད་དང་པོའི་ཀ་དེ་ནི་ཁོ་རང་ད་བློ་སྟོབས་ཆུང་ཤོས་ཙོགས་པོ་དེ་ནི་ང་ཏང་ཅི་ནི་རྒྱལ་པོ་ལྟ་བུའི་སེམས་བསྐྱེད། དེ་ནི་བློ་སྟོབས་འབྲིང་ཙོགས་པོ་དེ་ནི་དག་ས་ང་ཏང་ཅི་ཞུ་རུག་ཟེར་ན་ངན་པ་ལྟ་བུའི་སེམས་བསྐྱེད། དེ་ནི་བློ་སྟོབས་ཆེན་མོ་ཙོགས་པོ་དེ་ནི་ཕྱུགས་རྫི་ལྟ་བུའི་སེམས་བསྐྱེད་ཡིན་ཞུ་མཁན་པོ་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་འདོད་ཁམས་གཟུགས་ཁམས་གཟུགས་མེད་ཁམས་སུ་ཀ་རུ་དེ་ནི་སྐྱེ་བ་ལེན་ཏེ་ཡོད་དེ་དང་པོ་ཁོང་སངས་རྒྱས་དེ་སྟིང་ནས་དེ་ནི་ཁོང་སངས་རྒྱས་དེ་སྟིང་ནས་དེ་ནི་ང་རང་མཇུག་མ་བོའི་ཀ་སངས་རྒྱས་ཀྱི་འདོད་པ་བ་དེ་ནི་ང་ཏང་འོ་དེ་བ་དེ་ནི་ཕྱུགས་རྫི་ལྟ་བུའི་སེམས་བསྐྱེད་ཞུ་ཡིན་ནང་དག་ས་ང་ཏང་གསུང་རབ་དང་གླེགས་བམ་ཚང་མའི་ནང་གསུང་ང་མཛད་དེ་ཡོད་ཀྱག། ཀ་བོ་ང་ཏང་ནང་པའི་དེ་ནི་ང་ཏང་དེ་ནི་བུ་དིསྟ་ཏེ་གྲན་ཐ་གུན་ནི་ནང་ད་དེ་ཟུག་ག་གསུང་ང་མཛད་དེ་ཡོད་ཀྱག། འོ་ད་དེ་ནི་དེ་རིང་ང་ཏང་ད་དང་འཕྲོས་དེ་ནི་དང་སངས་རྒྱས་འོད་དཔག་མེད་ཀྱི་དྲུང་ནས་སེམས་བསྐྱེད་ད་མཛད་དེ་དེ་རིང་དེ་ནི་སངས་རྒྱས་རིན་ཆེན་སྙིང་པོའི་དྲུང་དུ་སེམས་བསྐྱེད་ཚུལ་བོ་ཙ་པིག་ཞིག་ཞུ་ན། ད་དེ་ནི་ང་ཏང་སེམས་བསྐྱེད་དེ་ཚུལ་ལས་རྣམ་གྲངས་ཙོགས་པོ་ང་ལ་ལེ། ད་རྣམ་གྲངས་ཙོགས་པོ་འོ་ད་ད་ཅི་ཡིན་ཀྱག་ཟེར་ན། བསྐལ་པ་གངྒཱའི་ཀླུང་གི་བྱེ་མའི་གྲངས་ཞུས་ཏེ་དེ་ངས་ཞུ་བ་མེད་ར། དེ་ལ་ལྷག་པའི་སྔ་རོལ་ཟེར་ནོག་ད་ལེ། ད་སྔན་མ་ཞུ་བའི་ཙོགས་ལ་ད་ཡང་ང་ཏང་ བདེན་པའི་བསྐལ་པ་གངྒཱ་ཀླུང་གི་བྱེ་མ་ཟེར་ན་ང་དང་ཚད་དེ་ཚོ་བཏབ་མི་ཉན་ཅེས་སི་ངོ་ནས་ངན་འགྲོ་ལུ་དེ་ནི་སངས་རྒྱས་རིན་ཆེན་སྙིང་པོའི་དྲུང་དུ་དེ་ནི་སེམས་བསྐྱེད་པ་ཡིན་ཞུ་ནོག་ཧ་ལ་ལེ། སེམས་བསྐྱེད་པ་ཡིན། འོ་ད་དེ་དུས་སུ་དེ་ནི་འཁོར་ལོ་བསྒྱུར་བའི་རྒྱལ་པོའི་དེ་ནས་བུ། མིག་མི་འཛུམ་ཞེས་བྱ་བའི་སྐྱེ་བ་བླང་ང་མཛད་དེ་ཡོད་ཀྱག། ད་དེ་ད་ང་དང་ཞུ་མེད་ད། འོ་ད་ཨི་བི་ནང་ང་དེ་ནས་བདེན་པའི་སེམས་བསྐྱེད་པོ་ཁ་ཤོ་ན་ང་དང་མི་མིག་འཛུམ་པོ་དང་པོ་གྱུར་རེད་ཀྱག། དེ་ནས་སངས་རྒྱས་འོད་དཔག་མེད་དེ་དྲུང་ནས་གཉིས་པ་གྱུར་རེད་ཀྱག་ཞུ་མཁན་ད་དེ་ཟུག་སངས་རྒྱས་རིན་ཆེན་སྙིང་པོའི་དྲུང་ནས་ཞུ་མཁན་པོ་དང་པོ་དེ་ནས་འོད་དཔག་མེད་ཀྱི་དྲུང་ནས་ད་དེ་བས་ན་དེ་ནས་ཡང་ང་དང་སུ་མ་ནས་ཡང་སློབ་སྦྱོང་མང་པོ་ཞིག་མཛད་དེ་དེ་བས་མ་ནས་གཟབ་གཟབ་མཛད་དེ་ད་ཡུལ་ང་དང་ཕྱག་དཔེ་ནང་བཞིན་ཞིག་མཛད་ན་དེ་ནས་དེ་བོ་གསུང་ང་མཛད་འདུག། དེ་ནས་འཁོར་ལོ་བསྒྱུར་བའི་རྒྱལ་པོའི་དེ་ནས་སྲས། དེ་ནས་མིག་མི་འཛུམ་ཞིག་ག་ནས་སྐྱེ་བ་བླང་ང་བཏུབ་ན་དེ་ནས་ཁོང་རང་ངི་ཨ་བ་ལེ་དང་མཉམ་དུ་དེ་ནས་སེམས་སེམས་བསྐྱེད་པིན་འགྱུར་བ། ད་ཨ་བ་ལེ་ཚན་པ་ཅི་ཞུས་ཟེར་ན་དག་ས་ང་དང་རྒྱལ་པོ་རྩིབས་ཀྱི་མུ་ཁྱུད་ཟེར་ནི་མེད་ད་ལེ། ཨ་བ་ཡབ་དང་མཉམ་པོ་དེ་ནས་སེམས་བསྐྱེད་པའི་ཚུལ་ཧ་ལ་ལེ། དཔེར་ན་དེ་བཞིན་གཤེགས་འོ་དེ་ཚུལ་བོ་དེ་ནས་དེ་བཞིན་གཤེགས་པ་རིན་ཆེན་སྙིང་པོའི་དྲུང་ནས་དེ་ནས་ང་དང་གདུལ་བྱ། དུང་ཕྱུར། དེ་ནས་ཕྲག་90 བྱེ་བ་2་ཟེར་ཏེ་ད་མ་ནི་ང་དང་ཨི་ཚང་མ་ང་དང་ཅི་ནོག་ཟེར་ན། ཨི་ཚང་མ་དེ་ནས་ང་དང་དུས་ཀྱི་དེ་ནས་མཚམས་སོགས་པོ་མ་མང་པོ་ཞིག་དོན་དག་ཡིན་ཀྱག་ད་ལེ། ཧ་ལེ། དེ་བས་ན་ད་ང་དང་ཅི་ཞུ་ཀྱག་ཟེར་ན་ད་ཡུ་ང་དང་དག་སེ། རྒྱ་རྒྱ་གར་རི་སྐད་ལེགས་སྦྱར་རི་སྐད་དང་ཨིང་ལིཤ་ན་ཡུ་ལ་ཡོང་འདུག་པ་ད་ཡུ་ན་མ་ཞུ་ན་འགྲིག་ཟེར་ནོག་ཧ་ལ། ཀ་བ་ང་དང་དུང་ཕྱུར་ཕྲག་ཧ་ལེ། དུང་ཕྱུར་ཕྲག་ཟེར་ཅིག་ནང་དགུ་དང་བྱེ་བ་ཕྲག་གཉིས་ཟེར་ཏེ་འོ་ད་ཕྲག་ག་ཅི་ཟེར། དེ་ནས་དུང་ཕྱུར་ཕྲག་ཞུ་མཁན་ཚང་མ་དེ་ཚོ་ཡོད་དེ་ནོག། ད་ཞུ་ཅེས་དོན་དག་པོ་ཡོད་མ་ང་ད་དུས་རིང་མོ་ཞིག་སྔོན་སྔ་རོལ་མོལ་ཏེ་ནོག། དེ་དུས་ལ་དེ་ནས་ཁམས་ཀྱི་རྒྱལ་པོ་རྒྱལ་པོ་བརྒྱད་ཁྲི་ཨ་ལ་ཁྲི་བརྒྱད་ལྷག་གིས་ཁྲི་བརྒྱད་རྒྱལ་པོ་ཁྲི་བརྒྱད་ལྷག་གིས་དེ་ནས་བྱང་ཆུབ་མཆོག་ཏུ་སེམས་བསྐྱེད་ཅིང་། དེ་ནས་དེ་ཟ་ཅེས་རྒྱལ་པོའང་རྒྱལ་པོ་ཞིག་ཡང་དེ་ནས་བྱང་ཆུབ་མཆོག་ཏུ་སེམས་བསྐྱེད་ད་མཛད་དེ། དེ་ནས་སྟོན་པ་དང་ཐུགས་རྒྱུད་གཅིག་པ། འོ་ད་དག་ས་ང་དང་ངི་སངས་རྒྱས་ཤཱཀྱ་ཐུབ་པ་དང་ཐུགས་རྒྱུད་གཅིག་པ། དེ་ནས་བྲམ་ཟེ་རྒྱ་མཚོའི་རྡུལ་ཞུ་མཁན་པའི་དེ་ནས་བློན་པོ་ཞིག་ཡོད་ཀྱག་པ་ལས་ཁོང་ལོ་ཅིན་ཀྱག་ཟེར་ན། འོ་དེ་སྟོན་པ་དང་ཐུགས་རྒྱུད་གཅིག་པ་བྲམ་ཟེ་རྒྱ་མཚོའི་རྡུལ་ཞུ་མཁན་ནི་དེ་ནས་བློན་པོ་ཞིག་ཡོད་པ། འོ་དེ་བས་དེ་ནས་ཡབ་རྩིབས་ཀྱི་མུ་ཁྱུད་དང་སྲས་མི་མིག་འཛུམ་གཉིས། ཧ་ལ་ཁོང་གཉིས་དང་། དེ་ནས་བྱང་ཆུབ་བྱང་ཆུབ་མཆོག་ཏུ་སེམས་བསྐྱེད་པ་ལ་ཧ་ལ་སེམས་བསྐྱེད་དེ་དེ་ནས་ང་ད་ཚིག་གི་བསྐུལ་བ་ལ་བརྟེན་ནས་ཁོང་ནས་དེ་ནས་བྱང་ཆུབ་མཆོག་ཏུ་དེ་ནས་སེམས་བསྐྱེད་ཅེས་ཏེ་དེ་ནས་ཞལ་ལྟ་བསྐུལ་ཅེས་པ་ལ་བརྟེན་ཏེ་ཁོང་གཉིས་ཀྱིས་ཡང་སུའི་ཞུ་ནོག་ཟེར་ན་སྲས་མི་མིག་འཛིན་དང་རྒྱལ་པོ་རྩིབས་ཀྱི་མུ་ཁྱུད་གཉིས་ཀ་ཡང་སུའི་ལས། དེ་ནས་དག་ས་ང་དང་བྲམ་ཟེ་རྒྱ་མཚོའི་རྡུལ་གྱི་རྡུལ་ཞུ་ཞུ་མཁན་ནི་དེ་ནས་བློན་པོའི་ཧ་ལ་བློན་པོ་དེས་དེ་ནས་རྒྱལ་པོ་རྩིབས་ཀྱི་མུ་ཁྱུད་དང་སྲས་མི་མིག་འཛུམ་མ་དེ་ནས་བསྐུལ་བ་ལ་བརྟེན་ཏེ་ཁོང་ལ་ཞུ་ཡང་དང་ཡང་དུ་ཡང་ཡང་དང་ཡང་དུ་ཞུ་མཁན་པོ་ལ་བརྟེན་ཏེ་ཁོང་གཉིས་ཀྱང་དེ་ནས་དེ་བཞིན་གཤེགས་པའི་དྲུང་དུ་སྐྱོད་དེ་དེ་ནས་ཆེས། ཆེས་ཟེར་ན་མང་སྟེའང་དེ་ནས་བླ་ན་མེད་པའི་བྱང་ཆུབ་ཏུ་སེམས་བསྐྱེད་པར་མཛད་དེ། དེའི་དུས་ལ་དེ་བཞིན་གཤེགས་པ་དེ་ནས་ཕོ་བྲང་དུ་ད་དེ་བཞིན་གཤེགས་པ་སངས་རྒྱས་རིན་ཆེན་སྙིང་པོ་ཧ་ལ་ལ་ཕོ་བྲང་དུ་སྤྱན་དྲངས་ནས་དེ་ནས་ཡབ་རྒྱལ་པོ་ཡབ་དེ་ནས་རྒྱལ་པོ་དང་ཡབ་སྲས་ཏེ་དེ་ནས་ཟླ་བ་གསུམ་ལ་བསྙེན་བཀུར་མཛད་དེ། དེ་ནས་ཁོང་ལ་བསྙེན་བཀུར་ཕུལ་ལ་མཛད་དེ་བསྙེན་བཀུར་ཕུལ་ཅེས་མ་ནས་ད་གདན་ཞུས་ཏེ་ཁྱོང་ང་མཛད་དེ་དེ་ནས་འདོན་ཐང་དང་དེ་ནས་ང་དང་ཆོས་གོས་དང་དེ་ནས་ད་པ། ཅི་ས་ནར་གུ་ནས་དེ་ནས་ད་ང་ད་བསྙེན་བཀུར་ཞུས་ན་མགྲོན་ཞུ་ཆོག་པ་ད་བསྙེན་བཀུར་ཙམ་ལ་བསྙེན་བཀུར་རྒྱ་ཆེན་པོ་བྱས་པར་མཛད་མཛད་པས་མ་ཚད་དེ་ནས་སྲས་མི་མིག་འཛུམ་གྱིས་དེ་ནས་བྱང་ཆུབ་ཀྱི་དེ་ནས་གདམས་པ། བྱང་ཆུབ་ཀྱི་གདམས་པ་ཟེར་ན་ད་བྱང་ཆུབ་ཀྱི་དེ་སྐོར་ལ་ད་པ། གསུང་ཟབ་མོ་གནང་སྟེ་དེ་ནས་ཡོན་གྱི་ཕི་ཡ། དེ་ནས་ང་ད་ད་བྱང་ཆུབ་སེམས་བསྐྱེད་ད་ཟེར་ཏེ་ད་བྱང་ཆུབ་ཀྱི་སེམས་བསྐྱེད་ཅེས་སི་ཁོང་ལ་གསུང་ཟབ་མོ་ཚང་མ་སངས་རྒྱས་སི་གནང་སྟེ་སྟིང་ནས་དེ་བའི་ཡོན་ལ་དེ་ནས་རིན་པོ་ཆེའི་རིགས་མི་འདྲ་བ། ཀྱང་ཧ་ལས་ཤེས་དེ་ནས་ང་ད་རི་རིན་ཆེན་རིགས། ད་མ་ནི་ཁོ་རང་གསེར་དངུལ་གསེར་དངུལ་ད་ང་ད་ཞུ་ན་མ་ནི་ཁོ་རང་རིན་ཆེན་ནོར་བུ་འདྲ་མི་འདྲ་དེ་ནི་84000་ཡོད་ནོག་ད་ལེ། 84000་དང་དེ་ནི་རྒྱལ་པོའི་རྒྱན་དང་གོས་ལག་དང་མི་འདྲ་བ་84000། དེ་ན་ནང་བཞིན་གཞན་ཡང་དེ་ནི་ནོར་དང་རྫས་དང་སོགས་མ་མང་པོ་ཞིག་དེ་ནི་མ་ནི་ཁོ་རང་པད། ཁོ་རང་ཕོ་བྲང་ཚང་མ་མ་ནི་གང་གང་ཕུལ་ལ་མཛད་དེ་དེ་ནས་རྒྱལ་པོ་རྩིབས་ཀྱི་མུ་ཁྱུད་ དེ་ཏེ་ནེ་སེམས་བསྐྱེད་དེ་སྟིང་ནེ་ཏེ་ནེ་སངས་རྒྱས་རིན་ཆེན་སྙིང་པོ་ལ་མ་འོངས་པར་ཏེ་ནེ་སངས་རྒྱས་ད་རྒྱལ་པོ་རྩིབས་ཀྱི་མུ་ཁྱུད་མོལ་ཏེ་ནོག་ལེ། ཏེ་ནེ་སངས་རྒྱས་རིན་ཆེན་སྙིང་པོའི་མ་འོངས་པར་ཏེ་ནེ་བདེ་བ་ཅན་དུ་མགོན་པོ་འོད་དཔག་མེད་དེ་ངོར་སངས་རྒྱས་པའི་ལུང་བསྟན་ཁོང་ངི་གནང་ང་མཛད་པའི་ཨིན་མོལ་འདུག་ག་ལེ། ད་ཁོང་རྒྱལ་པོ་རྩིབས་ཀྱི་མུ་ཁྱུད་ལ་འོ་ཏེ་ཞལ་ལྟ་གནང་མཁན་པོ་སུ་ནོག་ཟེར་ན་འོ་ད་སངས་རྒྱས་ཏེ་ནེ་ང་ཏང་དག་ས་རིན་ཆེན་སྙིང་པོ་ཧ་ལ་ལེ། ཏེ་ནེ་མ་འོངས་པ་ནེ་སངས་རྒྱས་པའི་དུས་ཀུན་ནང་ཏེ་ནེ་ལུང་བསྟན་ན་མཛད་དེ་ལུང་བསྟན་ཐོབ་སྟེ་ཏེ་ནེ་ཏེ་ཀ་ནེ་བཟུང་སྟེ་ཏེ་ནེ་བསྐལ་པ་གངྒཱ་ཀླུང་གཅིག་གི་བྱེ་མ་བྱེ་མའི་པད་མའི་ཏེ་ནེ་གྲངས་དང་ཚད་དང་མཉམ་པ་ཏེ་ནེ་འདས་ཟིན་འདས་ཟིན་ཟེར་ན་ཏེ་ཚར་རིན་ཚར་རིན་སོང་སྟེ་སྟིང་ནེ་འོ་ཏོ་སངས་རྒྱས་འོད་དཔག་མེད་ཀྱི་ངོར་སངས་རྒྱས་ཟིན་མོལ་ཏེ་ཁོང་ནེ་གསུང་ང་མཛད་ཀྱག། འོ་ད་འི་བོ་ཅི་ཨིན་ཀྱག་ཟེར་ན་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་སངས་རྒྱས་རིན་ཆེན་སྙིང་པོའི་དྲུང་ནེ་སེམས་བསྐྱེད་པའི་དུས་པའང་འོ་ཏོ་ཨིན་མོལ་ལོ། ཏེ་ཡང་ནང་བཞིན་ཅིག་ཏེ་ནེ་མགོན་པོ་འོད་དཔག་མེད་དང་སྤྱན་རས་གཟིགས་གཉིས་ཀྱི་ས་ལ་ལེ་ཏེ་ནེ་ཐོག་མར་སེམས་བསྐྱེད་པ་འོ་ད་འཕགས་པ་སྤྱན་རས་གཟིགས་དང་ཏེ་ནེ་མགོན་པོ་འོད་དཔག་མེད་ཏེ་དུས་ལ་ཧ་ལ་མགོན་པོ་འོད་དཔག་མེད་གཉིས་ཀྱི་ཐོག་མར་སེམས་བསྐྱེད་པ་ཡང་འོ་ཏེ་དུས་པོ་མཉམ་པོ་ཨིན་མོལ་ལ་ནོག་ད་ལེ། ད་ཅི་ནོག་ཟེར་ན་ཏེ་ནེ་དག་ས་ང་ཏང་སྲས་པོ་ཏེ་ནེ་འཕགས་པ་སྤྱན་རས་གཟིགས་དང་ཡབ་པོ་ཏེ་ནེ་ང་ཏང་མགོན་པོ་འོད་དཔག་མེད་ཨ་མི་ཏཱ་བྷ། ཏེ་ནེ་སྲས་པོ་དག་ས་ང་ཏང་ཨ་བ་ལོ་ཀི་ཏེ་ཤྭར་ཧ་ལ་ལེ་ཁོང་གཉིས་ཀ་བཞུགས་ཏེ་ཨིན་མོལ་ནོག། ད་ཡབ་དང་སྲས་གཉིས་ཀྱི་ཏེ་ནེ་སངས་རྒྱས་རིན་ཆེན་སྙིང་པོའི་དྲུང་དུ་ཏེ་ནེ་འོ་ཟུག་ག་སེམས་བསྐྱེད་ཀ་ནེ་ཚུལ་བོ་འོ་ད་འོ་ཟུག་ཞིག་ཨིན་ཀྱག་ཧ་ལ་ལེ། སྐྱོད་པ་སང་ཏེ་ནེ་ཏེ་སྟིང་ནེ་ཏེ་ནེ་ང་ཏང་ད་སངས་རྒྱས་འོད་མཛད་ཀྱི་དྲུང་དུ་ཐུགས་བསྐྱེད་ཚུལ་བོ་ཏེ་ནེ་ང་ཏང་ད་ཐོ་རེ་ཞུ་ཨིན། ཅི་ཞུ་ན་ད་ཏེ་སྟིང་ནེ་ཡང་སངས་རྒྱས་ཏེ་ནེ་མ་ནེ་བན་ཅིག་བཞུགས་ཀ་མཛད་དེ་ཡོད་ཀྱག། ད་ཁོང་ངི་དྲུང་དུའང་ཏེ་ནེ་ཐུགས་བསྐྱེད་ད་མཛད་ཚུལ་སེམས་བསྐྱེད་ད་མཛད་ཚུལ་བོ་ད་ཏེ་ཙམ་ཞིག་ཨིན་ནོག་ཧ་ལ་ལེ། སྐྱོད་པ་སང་འོ་འི་བོ་ཏེ་ནེ་ང་ཏང་ད་འཕགས་པ་ཐུགས་རྗེ་ཆེན་པོ་དང་ཏེ་ནེ་སངས་རྒྱས་ད་དག་ས་འཕགས་པ་སྤྱན་རས་གཟིགས་དང་ཏེ་ནེ་ཁོང་གི་ཡབ་རྒྱལ་པོ་རྩིབས་ཀྱི་མུ་ཁྱུད་གཉིས་ཀྱི་ཏེ་ནེ་དག་ས་ཁོང་ཏེ་ནེ་སངས་རྒྱས་འོད་དཔག་མེད་མ་གྱུར་རེ་སྔོན། ཏེ་ནེ་དག་ས་མིག་མི་འཛུམ་ཏེ་ནེ་འཕགས་པ་སྤྱན་རས་གཟིགས་ཏེ་ནེ་མ་གྱུར་རེ་སྔོན་ནེ་ཏེ་ནེ་ད་ང་ཏང་ཅི་ག་ཙོགས་པོ་ཞུས་ཏེ་ཨིན། ད་དེ་རིང་འི་ཙམ་ཞིག་ཨིན། ཏེ་ནེ་ཡང་ཐོ་རེ་ནེ་ང་ཏང་ཚེ་ཚེ་ལ་དུས་ཚོད་ཐོབ་ན་ཏེ་ནེ་ཡང་ཐུགས་བསྐྱེད་ཚུལ་དང་འོ་ད་ཏེ་ནེ་བདེན་པའི་ད་མ་མང་པོ་ཞིག་ད་རུང་ང་ཏང་ཞུ་རྒྱུ་ཡོད་དེ་ནོག། ད་ཚེ་ཚེ་ལ་ང་ཏང་དུས་ཚོད་དང་བསྟུན་ཏེ་ཏེ་ཟུག་ག་ཞུ་ཅེས་རང་གང་མགྱོགས་ཤིག་ཧ་ལ་ལེ། ཏེ་ནེ་ཞུ་ཅེས་སི་ཏེ་ནེ་རེ་བ་ཨིན། ཏེ་ནེ་ཐུགས་རྗེ་ཆེ་ཞུ་ཅེས་ཨིན། ཡང་དེ་རིང་བཀྲ་ཤིས་བདེ་ལེགས།